ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܒܩܝܡܬܘܟ ܝܐ ܐܠܗܢ ܘܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܝܗܒܠܘܟ ܩܐ ܕܝܢ ܚܝ̈ܐ ܚܕ̈ܬܐ ܘܩܝܡܬܐ ܡܢ ܓܘ ܕܡܝ̈ܬܐ. ܡܘܫܪܐ ܠܘܟ ܓܘܢ ܪܘܚܘܟ ܚܝܐ ܘܩܕܝܫܐ، ܘܐܗܐ ܚܕܒܫܒܐ ܕܝܠܗ ܦܝܫܐ ܩܪܝܐ ܚܕܬܐ، ܠܒܐ ܚܕܬܐ ܕܪܬ ܒܝܢ، ܘܪܘܚܐ ܡܟܝܟܬܐ ܡܫܪܬ ܓܘܢ، ܘܝܗܒܬ ܠܢ ܗܝ ܦܪܡܝܬܐ ܘܗܝ ܝܕܥܬܐ ܕܗܡܫܐ ܣܓܕܚ ܐܠܘܟ ܒܪܘܚܐ ܘܒܫܪܪܐ ܝܐ ܡܪܐ ܕܟܠ. ܒܣܓܕܐ ܝܘܚ ܩܡܘܟ ܐܕܝܘܡ ܝܘܡܐ ܘܟܠ ܝܘܡܬ̈ܐ ܕܚܝܢ. ܫܘܒܚܐ ܡܣܘܩܐ ܝܘܚ ܠܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܫܠܡܐ ܘܚܘܒܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܕܐܗܐ ܝܘܡܐ ܒܪܝܟܐ ܕܝܘܚ ܓܘܗ ܐܕܝܘܡ ܝܘܡܐ، ܡܫܒܘܚܐ ܟܠܢ ܡܚܕܕܐ ܠܐܠܗܢ ܘܦܪܘܩܢ ܘܡܚܝܢܢ ܝܫܘܥ ܡܫܝܚܐ، ܕܝܗܒܠܗ ܩܐ ܕܝܢ ܕܡܗ ܘܦܓܪܗ ܩܕܝܫܐ ܩܐ ܫܒܩܬܐ ܕܚܛܝܬ̈ܐ ܕܟܠܢ. ܝܢ ܩܘܕܡܐ ܒܗܘܝܐ ܝܠܗ ܕܘܟܪܢܐ ܕܡܪܝ ܡܘܫܐ ܛܘܒܢܐ، ܨܠܘܬܐ ܕܐܗܐ ܩܕܝܫܐ ܘܕܐܗܐ ܛܘܒܢܐ ܗܘܝܐ ܥܡ ܟܠܢ ܗܡܫܐ ܘܫܩܠܚ ܠܗ ܚܕ ܛܘܦܣܐ ܩܐ ܕܝܢ، ܣܒܒ ܩܕܝܫ̈ܐ ܟܠܝܗܝ ܝܢܐ ܕܒܝܚܐ ܓܢܝܗܝ، ܝܢܐ ܙܘܒܢܐ ܩܐ ܥܠܡܐ ܘܬܒܝܥܐ ܠܡܪܢ ܝܫܘܥ ܡܫܝܚܐ. ܛܘܒܐ ܐܠܢ ܗܝ ܥܕܢܐ ܕܐܚܢܢ ܒܥܒܕܐ ܝܘܚ ܕܟܪܐ ܕܩܕܝܫ̈ܐ ܕܝܢ، ܟܠ ܩܕܝܫܐ ܕܗܘܐ، ܕܝܠܗ ܥܕܬܐ ܫܘܪܪܬܐ، ܕܝܠܗ ܩܕܝܫܐ ܓܘ ܥܕܬܐ ܘܓܘ ܡܗܘܡܢ̈ܐ، ܕܝܠܦܚ ܡܢ ܚܝܘܬܐ ܕܝܗܝ ܘܝܕܥܚ ܚܕ ܡܢܕܝ ܩܕ ܣܪܝܒܐ ܝܢܐ ܓܢܝܗܝ ܩܐ ܫܡܐ ܕܡܪܢ ܝܫܘܥ ܡܫܝܚܐ، ܘܦܠܝܚܐ ܝܢܐ ܐܝܟ ܪ̈ܓܘܬܐ ܩܐ ܒܝܬܐ ܕܡܪܝܐ ܘܩܐ ܗܡܙܡܢ ܕܝܗ ܘܩܐ ܥܕܬܐ ܕܡܪܝܐ ܐܠܗܐ. ܣܒܒ ܩܕܝܫ̈ܐ ܠܐ ܝܢܐ ܦܝܫܐ ܕܟܝܪ̈ܐ ܩܕܝܫ̈ܐ، ܐܠܐ ܝܢܐ ܣܪܝܒܐ ܓܢܝܗܝ، ܫܩܝܠܐ ܙܩܝܦܐ ܙܝܠܐ ܒܬܪ ܡܪܢ. ܩܐ ܗܕܟ ܐܚܢܢ ܕܝܘܚ ܙܝܘܚܐ ܕܘܟܪܢܐ ܕܐܢܝ ܩܕܝܫ̈ܐ ܡܘܚܒ̈ܝ، ܒܣܒܪܐ ܝܘܚ ܩܕ ܡܕܡܚ ܓܗܐ ܩܕܡܝܬܐ ܠܡܪܐ ܕܩܕܝܫ̈ܐ ܕܝܠܗ ܡܪܢ ܝܫܘܥ ܡܫܝܚܐ، ܘܒܬܪ ܕܗܝ ܝܠܦܚ ܡܢ ܚܝܘܬܝܗܝ ܩܕ ܗܘܝܐ ܚܕܐ ܒܘܪܟܬܐ ܓܘ ܚܝܘܬܐ ܕܟܠܢ ܡܘܚܒ̈ܝ. ܐܗܐ ܕܘܟܪܢܐ ܕܐܗܐ ܩܕܝܫܐ ܛܘܒܢܐ ܡܪܝ ܡܘܫܐ ܗܘܐ ܛܒܬܐ ܘܒܘܪܟܬܐ ܩܐ ܟܠܢ ܡܘܚܒ̈ܝ. ܐܗܐ ܚܕܒܫܒܐ ܒܗܘܝܐ ܝܠܗ ܚܕܒܫܒܐ ܕܬܪܝ ܕܩܝܡܬܐ، ܘܚܕܒܫܒܐ ܦܝܫܐ ܝܠܗ ܩܪܝܐ ܚܕܒܫܒܐ ܚܕܬܐ. ܐܘܢܓܠܝܘܢ ܕܩܪܐ ܠܢ ܩܐ ܕܝܘܟܘܢ ܝܗܘܐ ܐܘܢܓܠܝܘܢ ܕܝܘܚܢܢ، ܩܦܠܐܘܢ ܕ20، ܡܢ ܡܢܝܢܐ ܕ19 ܗܠ ܫܘܠܡܐ ܕܐܗܐ ܩܦܠܐܘܢ ܡܢ ܐܘܢܓܠܣܛܐ ܝܘܚܢܢ. ܥܕܬܐ ܒܩܪܝܐ ܝܠܗ ܩܐ ܕܐܗܐ ܚܕܒܫܒܐ ܚܕܒܫܒܐ ܚܕܬܐ. ܣܒܒ ܟܠ ܚܕ ܡܢܕܝ ܒܝܕ ܡܪܢ ܝܫܘܥ ܡܫܝܚܐ، ܒܝܕ ܩܝܡܬܗ ܗܘܐ ܠܗ ܚܕܬܐ. ܗܘ ܒܪܢܫܐ ܥܬܝܩܐ ܡܝܬܐ ܝܠܗ، ܗܘܝܐ ܝܠܗ ܒܪܢܫܐ ܚܕܬܐ. ܗܝ ܥܕܢܐ ܕܝܫܘܥ ܡܫܝܚܐ ܗܘܐ ܠܗ ܐܝܟ ܕܝܢ ܦܓܪܐ، ܘܥܡܕ ܠܗ ܘܡܘܠܦ ܠܗ ܘܓܘܒܐ ܠܗ ܬܠܡܝ̈ܕܐ، ܦܝܫ ܠܗ ܡܓܘܢܓܪܐ ܘܦܝܫ ܠܗ ܡܚܝܐ ܠܙܩܝܦܐ ܘܡܝܬ ܠܗ ܥܠ ܩܝܣܐ ܕܙܩܝܦܐ، ܘܝܘܡܐ ܕܬܠܬܐ ܩܝܡ ܠܗ ܘܣܠܩ ܠܗ ܠܫܡܝܐ، ܡܫܘܕܪܗ ܪܘܚܗ ܩܕܝܫܐ ܒܘܪܟܐ ܠܗ ܥܕܬܗ. ܐܗܐ ܦܘܠܚܢܐ ܟܠܗ ܕܡܪܢ ܩܡ ܥܒܕ ܠܗ ܩܕ ܥܒܕ ܠܢ ܚܕ̈ܬܐ، ܩܕ ܕܪܐ ܒܝܢ ܪܘܚܐ ܚܕܬܐ، ܪܘܚܐ ܡܫܝܚܝܬܐ. ܐܝܬ ܪܒܐ ܡܢܢ ܗܠܐ ܠܐ ܝܢܐ ܦܪܡܘܝܐ ܐܗܐ ܚܕܬܬܐ، ܐܗܐ ܚܘܕܬܐ ܕܡܪܢ ܝܫܘܥ ܡܫܝܚܐ ܝܗܒܠܗ ܩܐ ܕܝܢ. ܗܠܐ ܝܢܐ ܒܫܟܘܬܐ، ܓܘ ܕܘܒܪܘܬܐ ܝܢܐ. ܗܠܐ ܝܢܐ ܓܘ ܚܫܟܐ ܒܚܝܐ، ܣܒܒ ܥܠܡܐ ܩܪܝܡܐ ܝܠܗ ܐܠܝܗܝ. ܗܠܐ ܝܢܐ ܦܠܚܐ ܩܐ ܒܝܫܬܐ، ܣܒܒ ܡܢ ܛܥܘܢܝܬ̈ܝܗܝ ܦܝܫܐ ܝܢܐ ܝܕܝܥܐ. ܡܘܕܝ ܛܥܘܢܝܬ̈ܐ ܐܝܟ ܕܡܪܢ ܒܐܡܪܐ ܝܢܐ. ܠܐ ܝܢܐ ܒܝܕܥܝܐ ܩܕ ܡܫܝܚܝ̈ܐ ܥܕܢܐ ܙܝܘܚܐ ܝܠܗ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ، ܙܝܘܚܐ ܝܠܗ ܡܘܬܐ ܕܒܪܢܫܐ ܥܬܝܩܐ ܘܗܘܝܬܐ ܕܒܪܢܫܐ ܚܕܬܐ. ܗܠ ܐܕܝܘܡ ܝܘܡܐ ܡܘܚܒ̈ܝ ܗܠܐ ܝܘܚ ܓܘ ܕܗܝ ܥܬܝܩܘܬܐ ܕܒܚܝܐ ܝܘܚ. ܐܒܗ̈ܬܐ ܕܥܕܬܐ ܕܝܢ ܡܠܘܦܐ ܝܢܐ ܩܐ ܕܝܢ ܡܘܚܒ̈ܝ، ܓܘ ܨܠܘ̈ܬܐ ܕܟܐ ܨܠܚ ܠܗܘܢ ܡܢܝܗܝ، ܓܘ ܥܘܢܝܬܐ ܕܩܢܟܐ ܕܐܗܐ ܚܕܒܫܒܐ ܚܕܬܐ، ܡܠܘܦܐ ܝܢܐ ܩܐ ܕܝܢ ܒܘܬ ܐܗܐ ܩܝܡܬܐ ܓܢܒܪܬܐ، ܐܗܐ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܡܢ ܓܘ ܕܡܝ̈ܬܐ، ܘܡܘܕܝ ܦܘܠܚܢܐ ܝܗܒܠܗ، ܡܘܕܝ ܟܐܪ ܥܒܕܠܗ ܐܠܢ. ܒܐܡܪܐ ܝܢܐ ܚܝ̈ܐ ܠܓܢܣܐ ܕܒܢܝ̈ܢܫܐ ܗܘܐ ܠܗ، ܐܢܝ ܕܝܗܘܘ ܛܠܝܩ̈ܐ، ܓܢܣܐ ܕܒܪܢܫܐ ܕܝܗܘܐ ܛܠܝܩܐ، ܚܝ̈ܐ ܗܘܐ ܠܗܘܢ ܩܐ ܕܝܗܝ، ܘܩܝܡܬܐ ܘܚܝ̈ܐ ܒܚܝܠܐ ܕܨܠܝܒܐ. ܐܗܐ ܨܠܝܒܐ ܕܩܡ ܛܥܢ ܠܗ ܡܪܢ ܓܗܐ ܩܕܡܝܬܐ ܘܒܬܪ ܗܕܟ ܦܝܫܠܗ ܬܠܝܐ ܡܪܢ ܕܗܘ ܙܩܝܦܐ، ܗܘ ܗܘܐ ܠܗ ܩܐ ܕܝܢ ܩܝܡܬܐ ܘܚܝ̈ܐ، ܘܡܘܒܛܠ ܠܗ ܡܢ ܓܘܢ ܗܝ ܚܢܦܘܬܐ ܕܐܝܬ ܗܘܐ ܠܢ. ܚܫܒܝ ܪܒܐ ܡܢ ܐܢܫ̈ܐ ܕܝܢ ܟܐ ܚܫܒܝ ܐܚܢܢ ܟܐ ܗܡܢܚ ܗܘܐ ܒܐܠܗܐ ܕܫܪܪܐ. ܐܝܢܐ ܟܐ ܚܫܒܝ ܗܘܘ ܩܐ ܓܢܝܗܝ ܩܕ ܗܘ ܝܗܘܐ ܐܠܗܐ ܕܫܪܪܐ، ܐܝܢܐ ܗܘ ܝܗܘܐ ܐܠܗܐ ܕܫܪܪܐ ܕܐܚܢܢ ܗܡܢܚ ܗܘܐ ܒܝܗ. ܕܐܕܝܘܡ ܝܘܡܐ ܝܘܚ ܡܕܘܪܐ ܐܢܝ ܥܬܝܩ̈ܐ ܘܐܢܝ ܚܢܦܘܬܐ ܡܢܕܪܫ ܠܐܝܬܘܬܐ ܚܕܐ ܓܗܐ ܐܚܪܬܐ ܘܡܬܒܚ ܠܗ ܐܠܗ̈ܐ ܩܐ ܓܢܢ. ܐܢ ܐܢܝ ܝܗܘܘ ܐܠܗ̈ܐ ܕܫܪܪܐ، ܠܐ ܝܗܘܐ ܣܢܝܩܐ ܕܡܪܢ ܝܫܘܥ ܡܫܝܚܐ ܕܐܬܐ ܗܘܐ ܘܐܡܪ ܗܘܐ ܩܐ ܕܝܗܝ: ܣܝܡܘܢ ܬܠܡܕܘܢ ܡܕܥܪܘܢ ܠܐܠܗܝܗܝ، ܐܠܗܐ ܕܫܪܪܐ، ܠܐ ܐܠܗܐ ܕܬܘܪܨܐ ܒܐܝܕܬ̈ܐ. ܡܘܚܒ̈ܝ، ܐܗܐ ܩܝܡܬܐ ܐܝܟ ܐܒܗ̈ܬܐ ܕܡܠܘܦܐ ܝܢܐ ܩܐ ܕܝܢ، ܩܡ ܒܛܠܐ ܠܢ، ܩܡ ܦܪܩܐ ܠܢ ܡܢ ܕܗܝ ܚܢܦܘܬܐ ܕܝܘܚ ܗܘܐ ܓܘܗ، ܘܣܓܕ ܠܢ ܚܕ ܐܠܗܐ ܐܝܬܝܐ، ܚܕ ܐܠܗܐ ܡܬܘܡܝܐ، ܕܝܠܗ ܡܘܟܪܙ ܠܗ ܒܘܬ ܕܝܗ ܡܪܢ ܝܫܘܥ ܡܫܝܚܐ، ܕܐܠܗܐ ܒܒܐ، ܘܫܘܕܪܗ ܒܪܘܢܗ ܝܚܝܕܝܐ ܝܫܘܥ ܡܫܝܚܐ ܩܕ ܦܪܩ ܠܥܠܡܐ. ܘܡܢܕܪܫ ܓܘ ܥܘܢܝܬܐ ܕܪܙܐ ܕܐܕܝܘܡ ܕܐܗܐ ܚܕܒܫܒܐ ܚܕܬܐ، ܐܒܗ̈ܬܢ ܒܪܘܚܐ ܡܠܘܦܐ ܝܢܐ ܩܐ ܕܝܢ ܚܕ وصية، ܚܕ ܦܘܩܕܢܐ، ܚܕ وصية ܝܗܒܐ ܝܢܐ: ܐܢ ܠܒܝܫܬܘܟܘܢ ܒܪܝܬܐ، ܠܒܝܫܬܘܟܘܢ ܕܒܪܝܐ ܫܠܚܝܬܘܢ ܠܗ، ܐܝܢܐ ܗܝ ܠܒܝܫܬܐ ܕܝܬܘܢ ܓܘܝܬܐ ܕܝܠܗ ܥܡ ܡܥܡܘܕܝܬܐ ܠܐ ܫܠܚܝܬܘܢ ܠܗ. ܝܕܥܝܬܘܢ ܓܢܘܟܘܢ ܐܚܢܢ ܒܪܢܫܐ، ܐܚܢܢ ܒܪܢܫܐ ܩܐ ܟܠ مناسبة ܘܩܐ ܟܠ ܐܗܘܠ ܘܩܐ ܟܠ ܦܘܠܚܢܐ ܐܝܬܠܢ ܓܘܠ̈ܐ ܦܪ̈ܝܫܐ. ܗܝ ܥܕܢܐ ܕܐܙܠܚ ܠܡܫܬܘܬܐ ܐܝܬܠܢ ܓܘܠ̈ܐ ܦܪ̈ܝܫܐ. ܗܝ ܥܕܢܐ ܕܐܙܠܚ ܓܘ ܦܘܠܚܢܐ ܐܝܬܠܢ ܓܘܠ̈ܐ ܦܪ̈ܝܫܐ. ܫܠܦܚ ܐܢܝ ܘܠܒܫܚ ܐܢܝ. ܘܗܝ ܥܕܢܐ ܕܥܒܕܚ ܗܘܚ ܩܡ مظاهر ܐܝܬܠܢ ܠܒܝܫܬܐ ܕܓܢܢ، ܠܒܫܚ ܠܒܝܫܬ̈ܐ ܩܡ ܥܝܢܐ ܕܐܢܫ̈ܐ ܦܝܫܚ. ܩܐ ܗܕܟ ܕܐܟܝ ܚܙܐ ܠܢ ܐܢܫ̈ܐ ܒܠܒܝܫܝܬ̈ܐ ܦܪ̈ܝܫܐ ܓܘ ܐܗܘܠܬ̈ܐ ܦܪ̈ܝܫܐ ܕܝܢ، ܐܒܗ̈ܬܐ ܒܐܡܪܐ ܝܢܐ ܩܐ ܕܝܢ: ܐܦܢ ܫܚܠܦܝܬܘܢ ܠܒܝܫܬܘܟܘܢ، ܚܕܐ ܓܗܐ ܦܝܫܐ ܥܬܝܩܬܐ ܡܪܦܚ ܠܗ ܙܒܢܚ ܚܕܬܐ، ܐܝܢܐ ܗܝ ܠܒܝܫܬܐ ܓܘܝܬܐ، ܓܘܢܝܬܐ، ܕܝܠܗ ܡܥܡܘܕܝܬܐ، ܕܝܠܗ ܗܘ ܡܘܢܝܛܐ، ܗܘ ܚܬܡܐ ܐܠܗܝܐ ܕܝܬܘܢ ܥܡܝܕܐ ܓܘܗ، ܡܢܗ ܠܐ ܪܚܩܝܬܘܢ. ܗܝ ܡܥܡܘܕܝܬܐ ܕܝܢ ܫܩܝܠܐ ܠܐ ܥܒܕܚ ܠܗ ܚܕܐ ܠܒܝܫܬܐ ܕܐܕܝܘܡ، ܐܕܝܘܡ ܐܢܐ ܡܕܡܝܢ ܓܢܝ ܡܫܝܚܝܐ، ܩܘܕܡܐ ܒܬ ܗܘܢ ܡܨܠܝܢܐ ܣܒܒ ܣܢܝܩܐ ܝܘܢ، ܘܒܝܘܡܐ ܐܚܪܢܐ ܒܬ ܗܘܢ ܐܢܐ ܚܕ ܐܢܫܐ ܨܦܝܝ، ܗܘ ܐܚܪܢܐ ܒܬ ܗܘܢ ܚܪܒܐ. ܣܒܒ ܡܘ؟ ܣܒܒ ܠܐ ܝܠܗ ܕܐܟܝ ܕܒܥܝܢ ܐܢܐ ܗܘܝܐ ܝܠܗ. ܩܐ ܗܕܟ ܒܐܡܪܐ ܝܢܐ ܠܐ ܗܘܝܬܘܢ ܕܐܟܝ ܫܠܦܝܬܘܢ ܠܗ ܠܒܝܫܬܘܟܘܢ ܒܪܝܐ، ܗܕܟ ܠܐ ܫܠܦܝܬܘܢ ܠܗ ܗܝ ܡܥܡܘܕܝܬܐ ܕܝܬܘܢ ܠܒܝܫܐ، ܕܝܬܘܢ ܠܒܝܫܐ. ܣܒܒ ܡܘ؟ ܐܢ ܚܡܝܬܘܢ ܠܗ ܗܝ ܠܒܝܫܬܘܟܘܢ ܓܘܝܬܐ ܐܝܢ ܕܝܠܗ ܡܥܡܘܕܝܬܐ، ܒܬ ܦܪܩܝܬܘܢ ܡܢ ܟܠܗ ܓܘܪ̈ܒܐ ܕܐܬܝ ܓܘ ܚܝܘܬܘܟܘܢ. ܡܢ ܟܠܗ ܫܟܘܬܐ ܕܐܝܬ ܐܬܝܐ ܩܐ ܕܝܘܟܘܢ ܗܝ ܡܥܡܘܕܝܬܐ، ܐܢ ܐܢܫܐ ܟܠܐ ܓܘܗ، ܒܬ ܦܨܝܐ ܠܗ ܗܘ ܐܢܫܐ ܡܢ ܕܗܘ ܓܘܪܒܐ. ܡܘܚܒ̈ܝ، ܒܐܡܪܐ ܝܠܗ ܡܢܕܪܫ ܩܐ ܕܝܢ: ܒܝܕܥܝܐ ܝܬܘܢ، ܒܝܕܥܝܐ ܝܬܘܢ ܡܘܕ ܡܠܬܐ ܗܡܙܡܢ ܫܡܥ ܠܘܟܘܢ، ܡܘܕ ܗܡܙܡܢ ܒܫܡܥܐ ܝܬܘܢ، ܝܠܗ ܡܠܬܐ، ܝܠܗ ܝܫܘܥ ܡܫܝܚܐ، ܝܠܗ كلمة الله ܡܘܟܪܙ ܠܗ ܥܕܬܐ ܘܡܟܪܘܙܐ ܝܠܗ، ܝܠܗ ܡܠܬܐ ܐܠܗܝܬܐ ܘܚܝܬܐ. ܘܒܝܕܥܝܐ ܝܬܘܢ ܡܘܕ ܕܒܚܐ ܕܦܓܪܐ ܘܕܡܐ ܒܐܟܠܐ ܝܬܘܢ، ܕܝܠܗ ܦܓܪܐ ܘܕܡܐ ܕܝܫܘܥ ܡܫܝܚܐ ܩܐ ܫܒܩܬܐ ܕܚܛܝܬ̈ܐ. ܒܐܡܪܐ ܝܠܗ: ܗܘܝܡܘܢ ܗܫܝܪ ܡܢ ܒܝܫܐ ܩܕ ܠܐ ܡܢܦܠ ܠܘܟܘܢ ܐܝܟ ܕܗܘ ܐܕܡ ܩܕܡܝܐ ܕܩܡ ܓܪܒ ܠܗ ܘܢܦܠ ܠܗ، ܗܘܐ ܠܗ ܘܗܘܝܬܘܢ ܢܘܟܪ̈ܝܐ ܡܢ ܡܠܟܘܬܐ ܕܐܠܗܐ. ܣܒܒ ܒܐܘܪܚܐ ܕܓܘܪܒܐ ܟܐ ܢܦܠ ܐܢܫܐ ܕܝܠܗ ܙܒܘܢ، ܕܝܠܗ ܫܠܝܚܐ ܗܝ ܡܥܡܘܕܝܬܐ ܡܢ ܓܘܗ. ܐܝܢܐ ܐܢ ܟܠܝܬܘܢ ܓܘ ܕܗܝ ܡܥܡܘܕܝܬܐ ܒܡܪܢ ܝܫܘܥ ܡܫܝܚܐ، ܒܬ ܩܪܡܝܬܘܢ ܠܓܘܪܒܐ ܕܥܠܡܐ. ܡܘܚܒ̈ܝ، ܥܕܬܐ ܐܕܝܘܡ ܒܐܡܪܐ ܡܩܘܚܚ، ܨܪܚܚ ܘܡܪܡܚ ܐܝܕܢ ܠܡܫܝܚܐ ܕܒܪܘܚܐ ܩܕܝܫܐ ܕܡܟܠܝ ܠܗ ܪܘܚܐ ܕܟܠܢ. ܣܒܒ ܐܕܝܘܡ ܝܘܚ ܣܢܝܩܐ ܠܕܐ ܨܠܘܬܐ، ܡܘܚܒ̈ܝ، ܩܕ ܟܠܢ ܛܠܒܚ ܡܢ ܡܪܢ ܝܫܘܥ ܡܫܝܚܐ ܕܡܟܠܝ ܠܢ ܓܘ ܕܗܝ ܚܕܬܬܐ، ܓܘ ܕܗܘ تجديد ܕܝܗܒܠ ܠܗ ܩܐ ܕܝܢ. ܐܢ ܠܐ، ܟܠܢ ܛܠܝܩܐ ܝܘܚ، ܡܘܚܒ̈ܝ. ܟܠ ܝܘܡ ܗܝܡܢܘܬܢ ܝܠܗ ܓܘܪܒܬܐ. ܘܐܝܬܢ ܐܢܫ̈ܐ ܡܓܕ ܙܒܘܢ̈ܐ ܝܢܐ، ܐܝܢܐ ܒܦܠܚܐ ܩܐ ܐܝܢܐ ܡܘܕܒܩܐ ܓܢܝܗܝ ܕܗܘܝ ܦܠܚ̈ܐ ܩܐ ܒܝܫܐ، ܩܕ ܦܠܚܝ ܓܘ ܕܡܗܘܡܢ̈ܐ. ܘܐܦܢ ܟܐ ܩܪܝ ܓܢܝܗܝ ܡܫܝܚܝ̈ܐ. ܐܢܝ ܐܢܫ̈ܐ ܡܘܚܒ̈ܝ ܣܢܝܩ̈ܐ ܝܢܐ ܩܕ ܨܠܚ ܩܐ ܕܝܗܝ ܘܩܐ ܒܘܬ ܕܝܗܝ ܩܕ ܐܠܗܐ ܦܬܚ ܠܗܘܢ ܥܝܢ̈ܐ ܘܝܕܥܝ ܡܘܕܝ ܝܢܐ ܥܒܕܐ ܡܘܦܠܚܐ. ܣܒܒ ܠܐ ܝܕܥܝ ܫܪܪܐ ܘܠܐ ܝܢܐ ܗܘܝܐ ܬܠܡܝ̈ܕܐ ܩܐ ܡܪܢ ܘܠܐ ܝܢܐ ܛܥܘܢܝ̈ܐ ܐܗܐ ܛܥܡܐ ܒܣܝܡܐ ܕܚܕܬܬܐ ܕܗܘܝܬܐ ܕܒܪܢܫܐ ܚܕܬܐ ܠܐ ܝܢܐ ܛܥܘܢܝ̈ܐ. ܣܒܒ ܡܘ؟ ܣܒܒ ܗܠܐ ܝܢܐ ܬܠܝܩ̈ܐ ܓܘ ܕܐܗܐ ܥܠܡܐ ܘܗܠܐ ܝܢܐ ܓܘ ܡܪܡܬܐ ܕܩܠܐ، ܝܢܐ ܓܘ ܦܠܫ̈ܐ، ܝܢܐ ܓܘ ܥܠܕܝܬ̈ܐ، ܝܢܐ ܓܘ ܢܒܠܬܐ ܕܨܘܬܐ ܘܡܝܬܘܬܐ ܕܨܘܬܐ ܕܠܐ ܒܢܝܐ، ܘܝܢܐ ܐܘܦ ܙܐ ܗܠܐ ܓܘ ܕܗܘ ܐܘܪܚܐ ܘܓܘ ܕܗܝ ܬܚܡܢܬܐ ܟܡܐ ܕܡܨܐ ܕܟܠܘܦ، ܟܡܐ ܕܡܨܐ ܕܪܝ ܚܒܪ̈ܢܐ ܠܐ ܒܣܝܡ̈ܐ، ܟܠܘܦ ܠܗ ܥܕܬܐ ܕܡܫܝܚܐ، ܟܠܘܦ ܠܗ ܒܢܘܢ̈ܐ ܘܒܢܬ̈ܐ ܕܝܢܐ ܬܡܐ، ܬܡܐ ܒܬ ܩܪܡܬ ܐܬܝ، ܒܬ ܩܪܡܬ ܐܬܝ. ܐܝܢܐ ܘܝ ܒܗܘܝܐ ܝܠܗ، ܪܡܐ ܝܠܗ ܗܘ ܐܢܫܐ ܡܘܚܒ̈ܝ. ܗܩܘܬܐ، ܗܩܘܬܐ ܕܝܠܗ ܝܫܘܥ ܡܫܝܚܐ، ܟܠ ܕܝܕܥ ܠܗ ܐܗܐ ܫܪܪܐ ܝܠܗ ܓܘ ܬܠܩܬܐ، ܝܠܗ ܓܘ ܛܥܝܐ، ܝܠܗ ܓܘ ܢܦܠܬܐ، ܘܢܦܠܬܐ ܪܒܐ ܚܪܒܐ ܒܬ ܗܘܝܐ ܡܘܚܒ̈ܝ. ܗܘ ܛܘܒܐ ܕܐܕܝܘܡ ܡܪܢ ܩܡ ܝܗܒܠ ܠܗ ܘܩܡ ܐܡܪ ܠܗ ܩܐ ܕܐܢܝ ܕܠܐ ܝܢܐ ܚܙܝܐ ܘܗܘܡܢܐ ܒܡܪܢ ܝܫܘܥ ܡܫܝܚܐ ܠܐ ܢܒܠܚ ܠܗ ܡܢ ܐܝܕܬܢ. ܗܝ ܥܕܢܐ ܕܬܐܘܡܐ ܚܙܐ ܠܗ ܠܡܪܢ ܝܫܘܥ ܡܫܝܚܐ ܒܥܝܢܐ ܕܓܢܗ ܕܗܘܐ ܠܗ ܫܟܘܬܐ، ܣܓܕ ܠܗ ܐܡܝܪܗ ܡܪܝ ܘܐܠܗܝ. ܐܡܝܪܗ ܬܐܘܡܐ ܣܒܒ ܩܡ ܚܙܝܬ ܠܝ ܘܗܘܡܢܘܟ، ܐܝܢܐ ܛܘܒܐ ܠܕܐܢܝ ܕܠܐ ܝܢܐ ܚܙܝܐ ܩܐ ܕܝܝ ܘܗܘܡܢܐ ܝܢܐ. ܛܘܒܐ ܠܕܗܘ ܐܢܫܐ ܕܐܕܝܘܡ ܦܠܚܐ ܝܠܗ ܩܐ ܕܗܝ ܗܝܡܢܘܬܐ ܕܡܫܝܚܐ ܡܘܬܒܐ ܝܠܗ ܩܡ ܥܝܢ̈ܗ ܘܠܐ ܐܗܐ ܥܠܡܐ. ܛܘܒܐ ܠܕܗܘ ܐܢܫܐ ܕܕܪܫ ܫܠܡܐ، ܠܐ ܛܘܒܐ ܠܕܗܘ ܐܢܫܐ ܕܝܠܗ ܐܬܐ ܗܘܐ عنتر، ܗܘܐ ܐܢܫܐ ܦܠܫܐ ܒܐܝܕܬ̈ܐ. ܛܘܒܐ ܠܕܗܘ ܐܢܫܐ، ܗܘ ܐܢܫܐ ܣܢܝܩܐ ܠܨܠܘܬܐ. ܟܠ ܕܝܠܗ ܣܢܝܩܐ ܠܨܠܘܬܐ، ܣܒܒ ܡܘ؟ ܣܒܒ ܝܠܗ ܕܒܝܩܐ ܩܐ ܦܘܠܚܢܐ ܕܒܝܫܐ، ܣܒܒ ܟܠ ܡܢܕܝ، ܟܠ ܚܕ، ܐܢܐ ܗܘܢ، ܘܫܡܫ̈ܐ ܗܘܐ، ܘܟܠ ܚܕ ܐܢܫܐ ܕܗܘܐ، ܚܙܝܬܘܢ ܡܢ ܐܝܕܬ̈ܗ ܚܪܒܐ ܘܒܝܫܘܬܐ ܘܩܐ ܟܠܦܬܐ، ܝܕܥܘܢ ܐܘܢ ܝܠܗ ܙܘܒܢܐ ܓܢܗ، ܝܗܝܒܐ ܓܢܗ ܩܐ ܒܝܫܐ. ܣܒܒ ܐܢܝ ܝܢܐ ܛܥܘܢܝܬ̈ܐ ܕܒܝܫܐ. ܘܐܝܢܐ ܟܠ ܚܕ ܐܢܫܐ ܕܪܫ ܫܠܡܐ ܘܚܘܒܐ ܘܒܣܝܡܘܬܐ ܘܣܙܓܪܬܐ ܘܩܐ ܡܢܬܝܬܐ ܕܥܕܬܐ، ܝܕܥܘܢ ܐܘܢ ܝܠܗ ܚܬܐ، ܝܠܗ ܒܪܘܢܐ ܕܐܠܗܐ ܘܒܪܬܐ ܕܐܠܗܐ. ܡܢ ܛܥܘܢܝܬܝܗܝ ܒܬ ܝܕܥܝܬܘܢ ܠܗܘܢ ܡܘܚܒ̈ܝ. ܛܘܒܐ ܠܕܗܘ ܐܢܫܐ ܕܦܪܡܐ ܠܗ ܐܝܐ ܗܡܙܡܢ، ܐܗܐ ܚܕܒܫܒܐ ܕܝܠܗ ܚܕܬܐ. ܛܘܒܐ ܠܕܗܘ ܐܢܫܐ ܕܟܠ ܝܘܡ، ܟܠ ܝܘܡ ܓܪܒ ܫܡܥ ܠܡܫܝܚܐ ܘܠܐ ܫܡܥ ܠܕܗܘ ܩܠܐ ܡܟܪܘܒܐ ܝܠܗ ܒܙܘܕܐ ܩܐ ܕܝܗ، ܗܘܝܐ ܝܠܗ ܚܕ ܐܢܫܐ ܙܘܒܢܐ ܓܢܗ ܩܐ ܒܝܫܐ. ܫܟܘܬܐ ܟܐ ܐܬܝܐ، ܐܝܢܐ ܛܘܒܐ ܠܕܗܘ ܐܢܫܐ ܕܩܪܡ ܠܗ ܫܟܘܬܐ ܒܗܝܡܢܘܬܐ ܘܩܪܒܢܬܐ ܠܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܚܕܒܫܒܐ ܚܕܬܐ ܒܪܝܟܐ ܠܟܠܘܟܘܢ. ܩܝܡܬܐ ܕܡܪܢ، ܗܠܐ ܝܘܚ ܓܘ ܩܝܡܬܐ، ܗܘܝܐ ܒܪܝܟܬܐ ܠܟܠܢ. ܘܛܘܒܐ ܠܕܗܘ ܐܢܫܐ ܩܐܡ ܟܠ ܝܘܡ ܩܕܡܬܐ ܘܚܫܒܢ ܓܢܗ ܘܐܡܪ: ܐܢܐ ܡܘ ܒܥܒܕܢ ܐܕܝܘܡ؟ ܕܐܟܝ ܐܠܗܐ ܒܬ ܦܐܫ ܡܫܘܒܚܐ ܒܝܝ، ܘܕܐܟܝ ܐܠܗܐ ܒܬ ܦܐܫ ܡܘܪܡܐ، ܝܢ ܕܐܟܝ ܐܢܐ ܒܬ ܦܠܚܢ ܐܕܝܘܡ ܝܘܡܐ؟ ܐܡܪ ܝܐ ܐܠܗܝ ܗܝܪ ܠܝ ܩܕ ܡܫܒܚܝ ܠܫܡܘܟ ܘܡܪܡܝ ܩܐ ܕܝܘܟ، ܠܐ ܚܩܪܐ ܗܘܐ ܩܐ ܒܪܢܫܐ. ܫܘܒܚܐ ܠܫܡܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ. ܐܠܗܐ ܒܪܟ ܩܐ ܟܠܘܟܘܢ.